ପ୍ରଭୁ, ଭଗବାନ କି ଜୟ ହୋ। ସୀତା ସମାନ ଯଦି ନ ଥାନ୍ତେ ପାଇ, କି ସାହସେ ମଧୁବନ ଭଣଥାନ୍ତେ ଗାଇ। ଏମତେ ମନେ ବିଚାର କରୁ କରୁ ବୀର ଦଳ ମଧ୍ୟେ ପ୍ରବେଶିଲେ ସକଳ ବାନର। ସକଳେ ତା ପଦ ଧୂଳି ଶିରେ ଲଗାଇଲେ। ଅତି ପ୍ରେମେ ରାଜା ତାଙ୍କୁ ଆଲିଙ୍ଗନ କଲେ। କୁଶଳ ତ ସବୁ ବୋଲି ପୁଛନ୍ତେ ସୁଗ୍ରୀବ। ରାମ କୃପା ବଳୁ କାର୍ଯ୍ୟ ସିଦ୍ଧ ହେଲା ଦେବ। ଓ ଦେବ, ଏ କାର୍ଯ୍ୟ ସିଦ୍ଧ କଲା ହନୁମାନ, ବଞ୍ଚାଇଲା ସବୁ କପିକୁଳର ଜୀବନ। ଶୁଣିଣ ସୁଗ୍ରୀବ ତାକୁ କଲା କୋଳାଗତ। ତାଙ୍କ ତୁରେ ରାମ ପାଶେ ଚଳଇ ତୁରିତ। ବାନର ଆସିବା ଦେଖି ପ୍ରଭୁ ଧନୁର୍ଦ୍ଧର, କାର୍ଯ୍ୟ ସିଦ୍ଧ ଜାଣି ହୃଦୟେ ହେଲେ ହର୍ଷଭର। ସ୍ଫଟିକ ଶିଳା ଉପରେ ବିଜେ ଦୁଇ ଭାଇ, ସର୍ବ କପି ପାଦେ ତାଙ୍କୁ ପ୍ରଣମନ୍ତି ଯାଇ। ଅତି ପ୍ରେମେ ସବୁ କପିଙ୍କୁ ଆଦର କରନ୍ତି କରୁଣା ପୁଞ୍ଜ। କୁଶଳତା ବୋଲି ପୁଛନ୍ତେ କୁଶଳ ଦେଖି ଶ୍ରୀ ଚରଣ ପଞ୍ଜ। କହେ ଜାମ୍ବବନ୍ତ ପ୍ରଭୁ ଶୁଣ ରଘୁମଣି ରେ, ତୁମ ଦୟା ଯାର ଠାରେ ଥାଇ ଧନୁଷ୍ପାଣି। ତାହାର ସର୍ବଦା ହୁଏ କୁଶଳ ସଂସାରେ। ସୁର ନର ମୁନି ସଦା ପ୍ରସନ୍ନତା ଠାରେ। କେଡ଼େ ରାଜା କୁହୁ କୁହୁ କୋଇଲି ଗାଇଲା। କେଡ଼େ ରାଜା କୁହୁ କୁହୁ କୋଇଲି ଗାଇଲା। କେଡ଼େ ରାଜା କୁହୁ କୁହୁ କୋଇଲି ଗାଇଲା ଦେଖ। ଲାଗିଛି ରେ, ଲାଗିଛି ରେ, ଲାଗିଛି ରେ। ବିକାରାର ରାସଲୀଳା ଦେଖ। ଲାଗିଛି ରେ। ବିକାରାର ରାସଲୀଳା। ସେହି ତ ହୁଏ ବିଜୟୀ ବିନୟୀ ପଣ୍ଡିତ। ଆହା। ତାର ଯଶେ ତିନି ଲୋକର ହୋଇ ଜାଗ୍ରତ। ଆହା। ତୁମରି ଦୟାରୁ ପ୍ରଭୁ ହେଲା ସବୁ କାର୍ଯ୍ୟ। ଆହା। ଜନ୍ମ ଆମର ସଫଳ ହେଲା ପ୍ରଭୁ ଆଜ ହେ। ବହୁଟିଆ ଢୁକମାନେ ମା କେତେ ଫୁଲ ଫୁଟି। ଆହା। ସହରରେ ଭାଇ ହେଲେ ଭବକରପତି। ବହୁଟିଆ ଢୁକମାନେ ମା କେତେ ଫୁଲ ଫୁଟି। ସହରରେ ଭାଇ ହେଲେ ଭବକରପତି। କାହ୍ନୁ ବଇଁଶୀର ସୁର ମନ ମୋହି ଦେଲା ଦେଖ। କାହ୍ନୁ ବଇଁଶୀର ସୁର ମନ ମୋହି ଦେଲା ଦେଖ। ଲାଗିଛି ରେ, ଲାଗିଛି ରେ, ଲାଗିଛି ରେ। ବିକାରାର ରାସଲୀଳା ଦେଖ। ଲାଗିଛି ରେ। ବୃନ୍ଦାବନେ ରାସଲୀଳା। ନାଥ ଏ ପବନ ସୁତ କଲା ଯା ସାଧନ। ଏ ମୁଖେ କେମନ୍ତେ ପ୍ରଭୁ କରିବି ବର୍ଣ୍ଣନ। ପବନ ସୁତ ଚରିତ୍ର ପବିତ୍ର ବିସ୍ତାରେ। ବରଣେ ସଙ୍ଗେ କୃଷ୍ଣ କରୁଛନ୍ ଖେଳା, ଗୋପୀଙ୍କ ସଙ୍ଗେ କୃଷ୍ଣ କରୁଛନ୍ ଖେଳା। ରାଧା ସଙ୍ଗେ ବନମାଳୀ ନାଚୁଛନ୍ତି ଧରି ଧରି, ରାଧା ସଙ୍ଗେ ବନମାଳୀ ନାଚୁଛନ୍ତି ଧରି ଧରି। ଶିରେ ଖୋଜୁଛନ୍ତି କୃଷ୍ଣ ମୟୂର ଚୂଳା, କୃଷ୍ଣ ମୟୂର ଚୂଳା। ଗୋପୀଙ୍କର ସଙ୍ଗେ କୃଷ୍ଣ କରୁଛନ୍ ଖେଳା, ଗୋପୀଙ୍କର ସଙ୍ଗେ କୃଷ୍ଣ କରୁଛନ୍ ଖେଳା। ଦିବାନିଶି ପ୍ରଭୁ ତୁମ ପୁଣ୍ୟ ନାମ ପହରା ଦିଅଇ ନିତି। ଦୁଃଖ ଜ୍ଞାନ ହୃଦ କବାଟ ପରାଏ କିଳିଛନ୍ତି ଦିନ ରାତି। ଲୋଚନ ଯୁଗଳ ନିଜ ଚରଣରେ ଚାବି ପରିଛନ୍ତି ଦେଇ। କେଉଁ ବାଟେ ଆଉ ପ୍ରାଣ ପଞ୍ଚବାୟୁ ପାରିବ ନାଥ ପଳାଇ। बोलिए भक्त वत्सल भगवान की जय हो। श्यावर रामचंद्र की जय हो। पवन सुत हनुमान जी महाराज की जय हो। बोलिए प्रेम से प्रेमानंद ହରି ହରି ବୋଲ। ଆମର ଛୋଟ ଛୋଟ କୁନି କୁନି ଗୋପୀ ମାନଙ୍କର ଅନୁରୋଧ ଅଛେ ଯେ ଭଜନଟେ ଗାଇବେ ବୋଲିକିରି, ତ ସମସ୍ତ ଗୋପୀ ମାନକେ ମୋର ଅନୁରୋଧ, ସମସ୍ତେ ଠିଆ ହେଇକିରି ହରି କୀର୍ତ୍ତନ କରବେ। ଠିକ ଅଛି? ହରି ଓମ୍। ଆଗୋ ଝୁରୁଛେ ଯମୁନା।